အားလုံးသာလီစွာပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရဉ္ဇရာသတင်းဌာနကနေ တင်ဆက်ပေးနေစွာပါ။ ကျောက်ဖြူမှာ နှစ်ဖက်တိုက်ပွဲတိ ပြင်းထန်နေပနာ် စစ်တပ်ထိန်းချုပ်ထားရေ နေရာတချို့ကို AA က ပြန်လည်တိုက်ခိုက်သိမ်းပိုက်ခရေလို့ ဆိုပါရေ။ ကျောက်ဖြူမြို့နယ်မှာ ဒေသခံတိ ငါးဖမ်းခွင့်ကို စစ်ကော်မရှင်က ရက်အကန့်အသတ်မရှိ ပိတ်ပင်လိုက်ပါရေ။ ကူရာမေးဘဝနှင့် ခရီကရန်ကို ခါးစည်းခံပနာ် ဖြတ်သန်းနေရရေ စစ်ဘေးရှောင် ဒေါ်သန်းညွန့်စိန်၏ အကြောင်းအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွင်းအေးမြတ်ခိုင်က တင်ဆက်ပေးလာဖို့ ဖြစ်ပါရေ။ ရခိုင်မှာ တရုတ်စီမံကိန်းတိ အများဆုံးရှိရေ ကျောက်ဖြူမှာ စစ်ကော်မရှင်တပ်နှင့် အာရက္ခတပ်တော်ရို့အကြား နေရာနှစ်ခုမှာ တိုက်ပွဲတိ အပြင်းအထန် ဖြစ်ပွားနေပနာ် စစ်တပ်က ဝင်ရောက်နေရာယူ ထိန်းချုပ်ထားရေ နေရာတချို့ကို AA က ပြန်လည်တိုက်ခိုက်သိမ်းပိုက်လိုက်တယ်လို့ သိရပါရေ။ ကျောက်ဖြူမြို့နယ် သိုင်ချောင်းနှင့် မောင်ပရောနားမှာ နှစ်ဖက်တိုက်ပွဲတိ ပြင်းထန်နေရေပိုင် မကြာသီးခင် ရက်ပိုင်းက စစ်တပ်ထိန်းချုပ်ထားရေ နေရာတချို့ကိုလည်း AA က ပြန်လည်သိမ်းပိုက်ရရှိခရေလို့ ဒေသခံ သတင်းအရင်းမြစ်တစ်ယောက်က နရဉ္ဇရာကို ပြောပါရေ။ ဒေတိုက်ပွဲက ယကေ ဒေနှစ်နေရာလုံးမှာ ပြင်းထန်နေ။ စစ်တပ်ဘက်က အကျများရေ။ ဒေ AA ဘက်က စစ်ရေးအရ သေချာရေ။ အပိုင်ဘက်မှာ ဝင်တိုက်ဆိုရင် စစ်တပ်ဘက်က အကျဆုံးများပါ။ အခု စစ်တပ်က နေရာတချို့ကိုတောင်မှ နောက်ဆုတ်ထားရေ။ စစ်ရေးကတော့ ဇာနေရာတိကိုသိမ်းရင် အကျဆုံး ဇာလောက်များလေဆိုတော့ ဒီကြောင့် ပြောနိုင်တော့ ဒေကိုယ့်ဘက်ကတော့ အသာစီးရနေဆိုတော့ အခု တိုက်ပွဲမှာ ဆက်မနေရပြီ။ လက်ရှိမှာ တိုက်ပွဲက ပြင်းထန်နေပြီးကေ လေကြောင်းကနေ ဂျက်ဖိုက်တာတိနှင့် ဗုံးကြဲတိုက်ခိုက်နေရေပိုင် နေဗီတိကနေလည်း လက်နက်ကြီးတိနှင့် အဆက်မပြတ် ပစ်ခတ်နေရေအတွက် တိုက်ပွဲတိ ပြင်းထန်နေရေလို့ သူက ဆက်ပြောပါရေ။ မောင်ပရောနှင့် သိုင်ချောင်းကို စစ်ကော်မရှင်တပ်က ပပူနွေး သိမ်းပိုက်ထားစွာ မကြာသီးကေလည်း ယင်းနေရာတိကို AA က တန်ပြန်ထိုးစစ်ဆင် တိုက်ခိုက်နေရေအတွက် စစ်တပ်က အသည်းအသန် ခုခံနေရရေလို့ နောက်ထပ် စစ်ရေးသတင်းအရင်းမြစ်တစ်ယောက်က ပြောပါရေ။ စစ်တပ်က AA ထိန်းချုပ်ထားရေ ရွာတိကို ထိုးစစ်ဆင် သိမ်းထားရေခါလည်း ဒေအများကြီး ပြီးခါပါနဲ့။ တချို့တိုက်ပွဲတိဆိုကေလည်း ရာနဲ့ချီပြီး သေလာရေ။ အခု တပ်ဆုတ်လာခါလည်း စစ်တပ်က ထပ်လို့ ပြေးရရေ။ နှစ်ထပ်ကွန်း သေနေကြတိပါရေ။ နှစ်ထပ်ကွန်း သေနေကြတိပါရေ။ AA က သူတို့ထိန်းချုပ်ထားရေ ကျေးရွာတချို့ကို နောက်ဆုတ်ပေးလိုက်ရပြီးရေနောက် စစ်တပ်က ယင်းကျေးရွာတိကို အင်အားဖြည့်ခွင့်ပနာ် ဝင်ရောက်နေရာယူလာပြီးရေ နောက်ပိုင်းမှာ AA က အင်အားနည်းရေ ကျေးရွာတိနှင့် အပိုင်ရဖို့နေရာတိကို ဝင်ရောက်တိုက်ခိုက်ခရေအတွက် စစ်တပ်က အထိနာနေရစွာ ဖြစ်ပါရေ။ ပြီးခရေ နိုဝင်ဘာလ 18 ရက်နေ့ နေခင်းဘက်ကလည်း မောင်ပရောကျေးရွာထဲမှာ ဝင်ရောက်နေရာယူထားရေ စစ်ကြောင်းကို AA က အငိုက်ဖမ်းပနာ် ဝင်ရောက်တိုက်ခိုက်ခရေအတွက် စစ်တပ်က အကျဆုံးများပြီးကေ အရင်း 10 ယောက်လောက် စစ်သုံ့ပန်းအဖြစ် ဖမ်းဆီးရမိခရေလို့ သိရပါရေ။ ကျွမ်းသင်စာနေပါ။ ကျောက်ဖြူမြို့နယ်မှာ ဒေသခံတိ ငါးဖမ်းခွင့်ကို စစ်ကော်မရှင်က ရက်အကန့်အသတ်မရှိ ပိတ်ပင်လိုက်ပါရေ။ ကျောက်ဖြူမြို့နယ်မှာ ပြီးခရေ နိုဝင်ဘာလ 18 ရက်နေ့ကနေစလို့ ကမ်းနီးကမ်းဝေး ငါးဖမ်းထွက်ခွာခွင့်ကို လုံးဝမပြုရလို့ မြို့နယ်စစ်ကော်မရှင်၏ ဌာနဆိုင်ရာတချို့အပါအဝင် စစ်ကောင်စီတပ်သားတိ စစ်သားရဲနှင့် ကြံ့ခိုင်ရေးပါတီဝင်တချို့တို့က ရပ်ကွက်တချို့ကို အသံချဲ့စက်တိနှင့် လာရောက်ကြေညာခရေလို့ မြို့ခံမမတစ်ယောက်က နရဉ္ဇရာကို ပြောပါရေ။ ငါးဖမ်းထွက်စွာတိကို တွေ့ရှိလို့ရှိခါကေ ထောင်ဒဏ်အနှစ် 20 အထိ ချမှတ်ဖို့လို့ ခြိမ်းခြောက်ပြောဆိုခရေလို့လည်း သူမက ဆက်ပြောပါရေ။ ငါးဖမ်းထွက်ခွာခွင့်ကို ရက်အကန့်အသတ်မရှိ ပိတ်ပင်လိုက်လို့ ပင်လယ်ကို အမှီပြုပနာ် အသက်မွေးဝမ်းကျောင်းပြုနေကြရရေ ဒေသခံတိစွာ စားဝတ်နေရေးအတွက် တဝအခက်အခဲ ဖြစ်ခဲ့ပနာ် လူမှုစီးပွားဘဝ ဆိုးဆိုးဝါးဝါး ကျပ်တည်းလာနိုင်ရေလို့ ငါးဖမ်းသမားတစ်ယောက်၏ အိမ်ရှင်မက နရဉ္ဇရာကို ပြောပါရေ။ အရင်ကလည်း ကျောက်ဖြူမြို့နယ်က ငါးဖမ်းသမားတိကို စစ်တပ်၏ ရေတပ်နေဗီတိက အကြောင်းအမျိုးမျိုးပြပနာ် မကြာမကြာဆိုရေပိုင် ဖမ်းဆီးမှုတိ ရှိနေရေပိုင် ထောင်ဒဏ်ချမှတ်မှုတိအပြင် တချို့ငါးဖမ်းသမားတိ ဖမ်းဆီးခံရပြီးရေနောက်မှာ အဆက်အသွယ်မရဘဲ ပျောက်ဆုံးနေစွာတိလည်း ရှိနေစွာ ဖြစ်ပါရေ။ ကျဆုံးလာရေ ဗိုလ်လောင်းတိကို ဝမ်းနည်းအောက်မေ့ဖွယ် အထိမ်းအမှတ်အနေနှင့် အာရက္ခတပ်တော်၏ စစ်ဒေသအသီးသီးမှာ တပ်တော်၏ အောင်လံတိကို တစ်ဝက်လွှင့်တင်ခပါရေ။ ပြီးခရေ နိုဝင်ဘာလ 19 ရက်နေ့စွာ AA ဗိုလ်လောင်း ရှစ်ယောက်အပါအဝင် တိုင်းရင်းသားတော်လှန်ရေး လက်နက်ကိုင်အဖွဲ့အစည်းတချို့က ဗိုလ်လောင်း 23 ယောက် သွေးမြေကျခရရေ 11 နှစ်မြောက်နေ့ ဖြစ်ပါရေ။ ယင်းဗိုလ်လောင်းတိစွာ KIO KIA ဝေကရင်ဘွမ် ဗိုလ်သင်တန်းကျောင်းမှာ ပြီးခရေ 2014 ခုနှစ် နိုဝင်ဘာလ 19 ရက်နေ့မှာ စစ်ပညာဆည်းပူးနေရေအချိန် စစ်တပ်က လက်နက်ကြီးတိနှင့် အလိုက်အငိုက် အကောက်ကြံ ပစ်ခတ်တိုက်ခိုက်မှုကြောင့် ဗိုလ်သင်တန်းကျောင်းဝန်း တစ်နေရာမှာ တစ်ပြိုင်နက်တည်း အသက်ကွယ်လွန်ခရစွာ ဖြစ်ပါရေ။ အခု စစ်တနိုင်ပြီးရေ နေ့မှာတော့ခါ စစ်ရေး အခြေအနေအရ ကျဆုံး ဗိုလ်လောင်းတိအတွက် ဝမ်းနည်းအောက်မေ့ဖွယ် အထိမ်းအမှတ် အခမ်းအနားတိကို အကျဉ်းချုပ်ရာ ပြုလုပ်နိုင်ခါရေလို့ ဆိုပါရေ။ အခုပိုင် ကျင်းပခါရကေလေ့ အာရက္ခတပ်တော်အနေနဲ့ နိုဝင်ဘာလ 19 ရက်နေ့ကို လုံးဝမေ့ဖို့ မဟုတ်ရေပိုင် ဗိုလ်လောင်းတိ၏ တိုင်းပြည်နဲ့ လူမျိုးအတွက် အသက်ပေးဆပ်ခမှုတိအပေါ် အမြဲတမ်း အောက်မေ့သတိရနေဖို့ ဖြစ်တယ်လို့ ထုတ်ပြန်ချက်မှာ ဖော်ပြထားပါရေ။ AA သိမ်းပိုက်ထိန်းချုပ်ထားရေ သံတွဲမြို့နယ်အတွင်းကနေ နေရပ်မပြန်နိုင်သေးရေ စစ်ဘေးရှောင်ဦးရေ 5000 နီးပါးအတွက် ဆန်နဲ့ စားနပ်ရိက္ခာတိ အရေးပေါ် လိုအပ်နေရေလို့ ကူညီဆောင်ရွက်ပေးနေရေ လူတိက ပြောခဲ့ပါရေ။ ဆန်နဲ့ ရိက္ခာတိ ပြတ်လပ်နေလို့ တချို့ တောင်းရမ်းစားသောက်နေကြရရေပိုင် ဆန်ပြုတ်တောင် ပုံမှန်မစားနိုင်ရေ လူတိကိုလည်း တွေ့ခါရရေလို့ ငပလီကမ်းခြေ စုပေါင်းပရဟိတအဖွဲ့၏ မြေပြင်တာဝန်ရှိရေ လူတစ်ယောက်က နေရင်စရာကို ပြောပါရေ။ စစ်တပ်၏ လေကြောင်းနဲ့ ရေကြောင်း အန္တရာယ်ကြောင့် နေရပ်မပြန်နိုင်သေးရေ သံတွဲမြို့နယ်တောင်ပိုင်းက ယွန်းစစ်ဘေးရှောင်ဦးရေ 5000 နီးပါးကို အလှူငွေရရှိမှု နည်းပါးလာရေအတွက် စားနပ်ရိက္ခာ ထောက်ပံ့ကူညီဖို့ အခက်အခဲတိ ရှိနေရေလို့ သူက ဆက်ပြောပါရေ။ လက်ရှိမှာ ဆောင်းဝင်လာရာဖြစ်လို့ စောင်နဲ့ အနွေးထည်တိလည်း လိုအပ်နေစား ဖြစ်ပါရေ။ ရီလုပ်ငန်းနဲ့ အဓိက အသက်မွေးဝမ်းကျောင်းပြုနေကြရရေ သံတွဲမြို့နယ်ကို AA က သိမ်းပိုက်ထားကေလေ့ စစ်တပ်၏ လေကြောင်းနဲ့ ရေကြောင်း အန္တရာယ်တိကြောင့် နေရပ်မပြန်နိုင်ခဲ့သေးပေ လုပ်ကိုင်စားသောက်ဖို့အတွက် အခက်အခဲဖြစ်နေခဲ့စား ဖြစ်ပါရေ။ ကူရာမေးဘဝနဲ့ ခရီးဂရန်ကို ခါးစည်းခံပနာ ဖြတ်သန်းနေရရေ စစ်ဘေးရှောင် ဒေါ်သန်းရွှင်စိန်၏ ဘဝအကြောင်းကိုလည်း တင်ဆက်ပေးလောက်ဖို့ ဖြစ်ပါရေ။ အုန်းမိုးဝထရံကာထားရေ စည်ပင်ပတ်လည် တီအိမ်ရှေ့က ထမင်းချက်ခန်း အငယ်ရှည်ထဲမှာ ငုတ်တုတ်ထိုင်ပြီးကေ မိသားစုဘဝရှိရေးကို စဉ်းစားလို့ ပူပန်နေရေ လူကတော့ခါ အသက် 53 နှစ်ရှိပြီဖြစ်တေ စစ်ဘေးရှောင်အမျိုးသမီး ဒေါ်သန်းရွှင်စိန် ဖြစ်ပါရေ။ သူတို့မိသားစုစော စစ်တွေမြို့အနား ဆယ်ရိုးကြားရပ်ကွက် အရင် ဗျိုက်ဖူတော်မှာ နေထိုင်ခါခဲ့ရေ လူတိဖြစ်ခဲ့ပြီးကေ ဒေသတွင်းမှာ စစ်ရေးတင်းမာမှုကြောင့် စိုးရိမ်ကြောက်လန့်ပြီးကေ 2024 ခုနှစ် ဖေဖော်ဝါရီလ 16 ရက်နေ့မှာ အဝတ်တစ်ထည်ကိုယ်တစ်ခုနဲ့ ခက်ခက်ခဲခဲ အိုးအိမ်စွန့်ခွာခါရပါရေ။ စစ်ဘေးရှောင်နေရေ အချိန်တွင်းမှာ အမိဖြစ်သူကို ဆုံးရှုံးလိုက်ရရေပိုင် အိမ်ရှင်ဖြစ်သူစော စစ်ကော်မရှင်၏ ဖမ်းဆီးထောင်ချစွာကို ခံလိုက်ရစွာကြောင့် တစ်ပူထားမှာ နှစ်ပူဆန့်ဆိုရေပိုင် ဘဝရှိရေးအတွက်ပါ ပူပန်နေရရေ လူဖြစ်ပါရေ။ ယွန်းကြားထဲမှာ သူ့ကို ပိုပြီးကေ ခက်ခဲစေစွာက စစ်ဘေးရှောင်ရင်းနဲ့ လီဖြတ်ရောဂါဝေဒနာကို ခံစားနေရရေ အသက် 68 နှစ်အရွယ် အေးမဖြစ်သူ ဒေါ်အေးညွန့်စိန်ကို ဆေးကုသဖို့ ငွေကြေးမတတ်နိုင်ပေ ဖြစ်နေပါရေ။ ကျန်းမာရေးမကောင်းက ရွာမှာ စစ်မပြီးခါတိကပေါ့လေ ဖြစ်စားပါ။ အေ ဖြစ်စားမှာ ခုကကျခါ ပစိတ်တိ ဒဏ်ရာလို့ အများကြီးကို ဆိုးလာခါပါ။ အနေအထား အဆင်မပြေ ယွန်းတကောရှိမှာ မွေတိုက်ပါပဲ။ ယွန်းတကောရှိမှာ ယွန်းဟောမှာ တရီဒုံနေ ယွန်းနော်မှာ ရှဒုံနေ ယွန်းနော်မှာ ဝယ်စားဆိုလေ အဆင်မပြေ၊ စားရစားဆိုလေ အဆင်မပြေပါ။ အေကေရောဂါတေက စောဖို့ကြီးတော့ပါ။ အကျဉ်းက မပြီးနိုင် ယပခေါ်ကေတိရှိပါ။ အေးမဖြစ်သူနဲ့ သမီးမမရှိ သုံးယောက်အပါအဝင် မိသားစုဝင် ငါးယောက်ရှိရေ သူတို့မိသားစုစော လက်ရှိမှာ ကျောက်တော်မြို့နယ်က ကျေးရွာတစ်ရွာမှာ ခိုလှုံနေခဲ့ပါရေ။ သမီးအပျိုမရှိတိဖြစ်ခဲ့တေ အသက် 28 နှစ်အရွယ် မျိုးချစ်ဌေး၊ အသက် 24 နှစ်အရွယ် မျိုးချစ်သန်းနဲ့ အသက် 16 နှစ်အရွယ် မျိုးချစ်ခိုင်တို့ ညီအေးမသုံးယောက်စော နွမ်းပါးရေ မိသားစုဘဝပြီး အခြေအနေအရ အတတ်ပညာကို ဆုံးခန်းတိုင်အောင် မသင်ကြားနိုင်ခါခဲ့ပါ။ ညီအေးမသုံးယောက်ထဲက မျိုးချစ်သန်းဆိုရေ မမရှိကတော့ခါ လက်မှုအတတ်ပညာတစ်ခုဖြစ်တေ အင်္ကျီချုပ်တေအလုပ်နဲ့ တစ်ဖက်တစ်လမ်းက ဝင်ငွေရှာနေကေလေ့ သူ၏ တစ်နေ့တာဝင်ငွေစော ဖဲသာ 5000 ဝန်းကျင်ရာ ရှိရေအတွက်နဲ့ မိသားစု၏ တစ်နေ့တာ ကုန်ကျစရိတ်ကို မဖြေရှင်းပေးနိုင်ခါပါ။ တဖြည်းဖြည်းနဲ့ ပိုလို့ဆိုးလာနေရေ အေးမဖြစ်သူ၏ ရောဂါဝေဒနာကို ဆေးရုံဆေးခန်းတိမှာ ကုသပေးချင်ကေလေ့ မိသားစုစားဝတ်နေရေး မပြေလည်ရေ ဒေအခြေအနေမှာ ဒေါ်သန်းညွန့်စိန်တစ်ယောက် ကြံရာမရပေ ဖြစ်နေခါပါရေ။ သူတို့မိသားစု ပထမဆုံး ခိုလှုံခါခဲ့စွာကတော့ခါ ပုဏ္ဏားကျွန်းမြို့နယ်က ကျေးရွာတစ်ရွာမှာပါ။ ယကလေ့ အဆင်မပြေရေ အခြေအနေတစ်ခုအရ ရက်ပေါင်း 40 အကြာမှာ မင်းပြားမြို့နယ်က ဆွေမျိုးသားချင်းတိရှိရေ စွန်ရီကျေးရွာကို ထပ်လို့ပြောင်းပြီး ခိုလှုံခါခဲ့ပါရေ။ အေးမဖြစ်သူ၏ ကျန်းမာရေးအခြေအနေကို မကုသပေးနိုင်ရေ အခက်အခဲကြားထဲက အသက်ကြီးနေပြီဖြစ်တေ အမိဝါကြီးမစော လမ်းခရီးကြမ်းတမ်းမှုဒဏ် နေရာထိုင်ခင်း အဆင်မပြေစွာတိကြောင့် စွင်ရီး ကျေးရွာမှာ စစ်ဘေးရှောင်ရင်းနဲ့ သေဆုံးလခရပါရေ။ ယောမိန်းလေးသော အေပယောနာကို ရောက်လခါ အေခါ အေပ အထောက်က တာပနေမို့လို့ အောက်က ပဝနုံစီလို့ခါ အေပယော မိန်းဆိုစာ နဘူးတင်နဲ့ အေပခဲ နာခုံတိမှာ ပွန်ထောလခါပါ အေ အနာဖိုင်လခါ အယမကြီးလေးနေခါ အေ ပွန်ထောလခါ အေခါ ယောဟောနဲ့ ကျွန်တော် မိန်းဆိုစာ သိပါ အေ။ စစ်ဘေးရှောင်ဒုက္ခသည်တိ ဖြစ်တေအတွက်နဲ့ အမိန်းဖြစ်သူ၏ ရုပ်အလောင်းကို မိန်းသွန်းကို ချွန်ခါကေလေ ငွေရေးကြေးရေး အကျပ်အတည်းကြောင့် မြေမြှုပ်သွန်းကို ပီခါရရေလို့ ဆိုပါရေ။ ယောစွင်ရီးမှာ အေ သိခါ ဥက္ကဋ္ဌရို့တိကို အကူအညီပေးခါ ဥက္ကဋ္ဌဘက်က ဆင်နှစ်တုပ် ပီလာပါ အေ ဆင်ရှိပါ ဆင်နှစ်တုပ် ပီလာ အေ နေပစုခါ ယောမိန်းကို မိန်းတိုက်ဖို့ ပစု သူမရွာသော မတိုက်ကေ 3 သိန်းပါလေ အကျမ 3 သိန်းနဲ့က မတိုက်နိုင်ပါဆိုပြီး အမိန်းကို မြေမှာ မြှုပ်ခါပါ အေ။ အမိန်းသေဆုံးလပြီးကေ မကြာခင်မှာ ရွာမှာ ကျန်နေခါရေ သူ့အိမ်ရှင်ဖြစ်တေ အသက် 55 နှစ်အရွယ် ဦးထွန်းထွန်းဇော် စစ်ကော်မရှင်၏ ဖမ်းဆီးစွာကို ခံလိုက်ရရေ သတင်းဆိုးကို ကြားလိုက်ရရေအတွက်နဲ့ ဒေါ်သန်းညွန့်စိန်ဇော် ပိုပြီးကေ စိတ်ထိခိုက်ခံစားခါရပြန်ပါရေ။ အိမ်ခြေ 1000 ကျော်ရှိရေ ဆယ်ရိုးကြားရပ်ကွက်က ဗျိုင်းဖြူရွာကို 2024 ခုနှစ် မေလ 29 ရက်နေ့မှာ စစ်ကော်မရှင်တပ်ဖွဲ့ဝင် အင်အား 100 ကျော်က ကားခုနစ်စီးနဲ့ ဝင်ရောက်လာပြီးကေ တစ်ရွာလုံးကို ပိတ်ဆို့ပနာ ကျေးရွာသား 100 နီးပါးလောက်ကို ဖမ်းဆီးသတ်ဖြတ်ခါပြီးကေ အလောင်းတိကို ရွာလယ်က ဇီးကုန်းမှာ မြေမြှုပ်ခါရေလို့ သတင်းတိ ထွက်ခါကေလေ နဒင်းဇရာအနေနဲ့ သီးခြားအတည်ပြုနိုင်စွာတော့ခါ မရှိသေးပါ။ ယင်းအပြင် ဖမ်းဆီးခံရရေ လူတိအထဲက ရွာသား 234 ယောက်ကို AA နဲ့ ဆက်စပ်ပတ်သက်ရေဆိုရေ စွပ်စွဲချက်နဲ့ မတရားအသင်း ဆက်သွယ်မှု ပုဒ်မ 17(1)၊ ရာဇဝတ်မှုဥပဒေ ပုဒ်မ 188 နဲ့ တရားစွဲဆိုခါပြီးကေ ထောင်ဒဏ် 3 နှစ်စီ ချမှတ်ခါပါရေ။ ထောင်ချခံလိုက်ရရေ အထဲမှာ ကျားပန်းအလုပ်နဲ့ မိသားစုကို ဦးဆောင်နေရေ ဦးထွန်းထွန်း ပါဝင်နေခါဆိုပါ။ အေးမဖြစ်သူ၏ နာတာရှည်ရောဂါ၊ အမိန်းဖြစ်သူကို ဆုံးရှုံးလိုက်ရရေ ခံစားချက်နဲ့ အိမ်ရှင်ဖြစ်သူ ဖမ်းဆီးထောင်ချခံလိုက်ရရေ ဖြစ်ရေတိစော ဒေါ်သန်းညွန့်စိန်၏ ရှေ့ဆက်ရဖို့ နည်းလမ်းတိအတွက် အဖြေမရှိခါပါ။ ဒေါ်သန်းညွန့်စိန်ရို့ မိသားစုအပါအဝင် သူရို့ပိုင် ခက်ခက်ခဲခဲနဲ့ ဘဝကို ဖြတ်သန်းနေကြရရေ စစ်ဘေးရှောင်ဒုက္ခသည်တိ၏ အဖြစ်ချင်ဆုံး ဆန္ဒကတော့ခါ အရင်ဆုံး နေရပ်ပြန်နိုင်ဖို့ပါ။ ယကလေ မပြီးနိုင်သေးရေ စစ်ရေးအခြေအနေအရ သူရို့၏ မျှော်မှန်းချက်စော အလှမ်းဝေးနေရတုန်း ဖြစ်ပါရေ။ ဒေတပတ် ကျွန်တော်ရို့ နဒင်းဇရာ သတင်းဌာနက တင်ဆက်တေ ရခိုင်အစီအစဉ် ဒေမှာပင် ပြီးဆုံးပါယ။ ကျွန်တော်ရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း 6 နာရီ 45 မိနစ်ရို့မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခါခဲ့တေ မိတ်ဖက်ပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ခဲ့ပါမယ်။